ທີໂບເວສເກດ ປະຕູລະບາຍໄອເສຍ. ກ່ອນຈະເວົ້າເຖິງໄອເສຍ ຈະເວົ້າເຖິງທໍ່ໄອເສຍຊະກ່ອນ. ທໍ່ໄອເສຍ ຖ້າທໍ່ໄອເສຍໃນລົດຕັນ ເຄື່ອງຈະເລັ່ງບໍ່ຂຶ້ນ. ເຊັ່ນວ່າໃຊ້ມາໂດນ ແຄັດຕັນ ກໍຕ້ອງປ່ຽນແຄັດ. ແລ້ວກໍການງໍໂຄ້ງຂອງທໍ່ໄອເສຍ ກໍມີຜົນຕໍ່ຄວາມຝືດນະຄັບ ການໄຫຼຂອງໄອເສຍ. ກໍມີທໍ່ໂຄ້ງ ທໍ່ງໍ ມີແຄັດ ແລ້ວກໍມີມາເຟີ ຫຼື ທໍ່ລົດສຽງ ທີ່ເປັນສ່ວນທີ່ໃຫ້ໄອເສຍໄຫຼອອກຍາກ. ຖ້າທໍ່ໄອເສຍໄດ້ຕັນແລ້ວກໍເລັ່ງເຄື່ອງບໍ່ຂຶ້ນ ອັດຕາເລັ່ງຈະຕົກ ຄືລອບເຄື່ອງຈະລົດລົງ. ປະໂຫຍດຈາກການຕັນທໍ່ໄອເສຍກໍໄດ້ນຳໄປໃຊ້ ຄືໄປເຮັດເປັນເອັກຊອດເບຣກໃນລົດບັນທຸກໃຫຍ່ໆ ຄັບ. ເວລາລົດລົງເນີນມາ ເພື່ອຈະລົດຄວາມເລັວຂອງລົດ ກໍປິດໄອເສຍ ເຮັດໃຫ້ລົດ ລອບເຄື່ອງລົດ ຄວາມເລັວລົດຂອງເກີດລົດລົງ. ພໍແຕ່ໄດ້ແລ້ວກໍເປີດໄອເສຍ ລົດກໍໃຊ້ງານໄດ້ຄືເກົ່າ ເຄື່ອງບໍ່ດັບຄັບ ແຕ່ວ່າລອບລົດ. ແຕ່ວ່າໃນລົດທົ່ວໄປ ໃຊ້ງານໄປ ເຮົາຂັບລົດໄປນີ້ຈະເກີດແກັສຈະໄຫຼອອກບໍ່ທັນເນາະຄັບ. ແກັສໄອເສຍນີ້ ທໍ່ໄອເສຍນີ້ຈະໄຫຼອອກທາງທໍ່ບໍ່ທັນ. ຖ້າໄຫຼອອກບໍ່ທັນປຶບ ກໍຈະເກີດການສະສົມ ສະສົມຫຼາຍຂຶ້ນ ຫຼາຍຂຶ້ນ ແລ້ວກໍຈະເກີດແຮງດັນ. ແຮງດັນນີ້ກໍຈະຍ້ອນຂຶ້ນມາເຂົ້າໃນເຄື່ອງ ເຂົ້າມາເທີໂບ ອອກມາເຖິງເວດເກດນີ້ແຫຼະຄັບ ແລ້ວມາເຮັດໃຫ້ເວດເກດເປີດ. ເພາະວ່າຖ້າບໍ່ເປີດ ຖ້າເກີດພາວະຄວາມດັນໃນທໍ່ໄອເສຍສູງເກີນໄປນີ້ ໄອເສຍຈະອອກບໍ່ໄດ້ ໄອເສຍຈະອັ້ນ ຊຶ່ງກໍໝາຍເຖິງວ່າເຮັດໃຫ້ເກີດທໍ່ຕັນ ຕັນໂດຍເຈົ້າຂອງນີ້ລະ ດັນເຈົ້າຂອງບໍ່ອອກເລີຍຕັນ. ຖ້າທໍ່ຕັນ ພາວະນີ້ເກີດຂຶ້ນ ລອບເຄື່ອງກໍຈະຕົກ. ກໍເລີຍປ້ອງກັນພາວະນີ້ໂດຍການເປີດເວດເກດ ຄືລະບາຍໄອເສຍສ່ວນໜຶ່ງໃຫ້ຖິ້ມໄປ ເພື່ອເປັນການລົດລອບເທີໂບ. ເມື່ອເຮົາລົດລອບເທີໂບໄດ້ແລ້ວ ເທີໂບສ່ວນທີ່ດູດອາກາດເຂົ້າເຄື່ອງນີ້ກໍຈະລົດລົງ. ພໍແຕ່ລົດລົງແລ້ວ ທໍ່ໄອເສຍກໍຈະລະບາຍໄອເສຍອອກໄປເລື້ອຍໆ ແລະ ເຮັດໃຫ້ເກີດການສົມດຸນ ຄືການເຂົ້າກັບການອອກນີ້ສ່ຳກັນ ຫຼືວ່າໃກ້ຄຽງກັນ. ຄວາມດັນລົດ ພໍແຕ່ຄວາມດັນລົດລົງແລ້ວ ອັດຕາເລັ່ງ ອັດຕາຫຍັງກໍຍັງຄືເກົ່າຢູ່ຄັບ. ເພາະສ່ວນທີ່ລະບາຍຖິ້ມນີ້ຄືລະບາຍສ່ວນເກີນ ໂດຍປະຕູເວດເກດນີ້. ພໍແຕ່ຄວາມດັນປົກກະຕິ ປະຕູເວດເກດກໍປິດ ການໃຊ້ງານກໍປູດປາດໄດ້ຄືເກົ່າຄັບ ເປັນປົກກະຕິ.